कौन कहे वो तू दानु कौन कौन नहीं क्या सिवु मिसिवु नू गुगु हे तू मिसिउडी मिसिवु नू कौन नहीं क्या सिवु तू हाँ छोटा बिलाड़ा रसुण आने हाँ एवं मन पड़ा जा जा दौड़ जा जा हाँ गोटे किसी दरकार दीटा अच्छे आ गोटे दरकार गली पड़ जा आ कि नहीं सीधा दौड़ जा तुम तेरे नाम भाग काटिक आई जा डोली ए डोली जा नहीं कि आसो कौन मिसी बाली गोटे घर लावा देख रहे ये जो ये जिंस टा है ये छाड़ी हो ये बड़ा बेकार जिंस प्रथम प्रथम आनी के हल्दी पके की तारो गल्डून से मारियो ସେଇଟା କ'ଣଟା ହଁ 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 କେଉଁ ମସଲା ଲଙ୍କା ଗୁଣ୍ଡା ସେଇଟା ଏଇଟା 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 ଲଙ୍କା ଗୁଣ୍ଡା କେଉଁଟା ନାଲିଆଟା ଯେଉଁଟା ହଁ ହଁ ଲଙ୍କା ଗୁଣ୍ଡା ତା ପାଖଟା କ'ଣ ହଁ ତା ପାଖଟା ହଁ ଇଏ ମାନେ କ'ଣ ହଁ ତିକେଲ ମତଲା ତା ପାଖରେ ଇଏ କ'ଣ ନାଲିଆ ନାଲିଆ ତା ପାଖରେ ଧଳା ହଁ ଆଳୁ ଆଉ ତା ପାଖରେ ଯେଉଁ ଇଏ କ'ଣ ଧଳା ଛୋଟିଆ ଛୋଟିଆ ଇଏ ଆଳୁ ପାଖରେ ହଁ ନଥୁନ ତା ପାଖରେ ସେ ସେଗୁଡ଼ା କ'ଣ ସାରୁ ଭଳିଆ ଏଇଠି ଏଇଠି ଏ ତା ପାଖରେ ଯେଉଁ ରସୁଣ ପାଖରେ ରସୁଣ ପାଖରେ ହଁ ହଁ ତା ହାତ ପାଖରେ ହଁ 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 ଅଦା ଆଉ ଏଇଟା କ'ଣ ଡବାରେ ଥକ ତ ଏଇଟା ଏଇଟା ନାଲିଆଟା ମଦଉଳିଆ କ'ଣଟା ସେଇଟା ଏଇଟା ଏଠି ଏଠି ହଁ କେଉଁ ତେଲ କେଉଁ ତେଲ ସିଏ ଏ ଜାଣିଲୁ ଖାଲି ଖାଇବୁ ଖାଲି ଖାଲି ଖାଇବି ଖାଇବୁ ଟି ଜାଣିଲୁ କେ ପିଆଜ ଛଡ଼ା ବସେ ବସେ ଗୁଗୁ କ'ଣ କରୁଛୁ ସିଏ ଗୁଗୁ କ'ଣ କରୁଛୁ ସେଇଟା କ'ଣ ଛଡ଼ଉଛୁ ପିଆଜ ଦେଖେଇଲୁ କେମିତି କେମିତି ପିଆଜ ଛଡ଼ା ଯେ ଟିକେ ଶିଖେଇଲୁ ମୋତେ ସୁସାର ପନିର ନେଇ ଆସୁ ତୁ ପ୍ୟାଣ୍ଟ ପିନ୍ଧିଲୁନୁ ଚଢ଼ି କ'ଣ ପିନ୍ଧିକି ପଳେଇ ହେଇଛୁ ପ୍ୟାଣ୍ଟ କାହିଁ ଆରମ୍ଭ ହେଲାଣି।
अदा रसुन नहीं पानी दे रे पानी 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 छिटे अरे ये धो हांडीटा ए तो ते ते तो ते ଚାମୁଚ ଇଏ କଣ ଆମେ ଜାଣିନେ କିଛି ସମୟ ପାଇଁ ଛଡ଼ା ହେଇଯିବ ଫ୍ଲେଭର ବାହାରିବା ପାଇଁ ଯୋଉଟା କି କୋଉ ଚମଡ଼ା ଏଇଟା କୁହାଯାଏ ମାନେ କୁକୁଡ଼ା ଚମଡ଼ା ହଁ
गोड़ आँची आरा तो कलिजा मिक्स मिक्स आइटम गुटा वड़ा ही जिकलो एवढी ये रसुन गरम हो बॉडी गरम जानी minutes later. कटलो प्याज दिए हेलो गडू गटे दुदे गडू खाइलु दुदे तू बस इथा जे मोड़ा आगो बोलता नहीं तू खाइलु तीन जना बोलता नहीं तो बोलता नहीं हां हां बात है वो गाऊं माऊ सुबह सुबह माऊ सुबह लाकी ताकी दो इसी से सुन ले जाऊं